ອັບເດດວັນທີ 16 ມິຖຸນາ 2568 ຫຼືວ່າປີ ຄ.ສ. 2025 ຢູ່ທີ່ຂອບເຂດເມືອງເຊໂປນ ຖືວ່ານ້ຳລົງເປັນທີ່ຮຽບຮ້ອຍແລ້ວ, ແຕ່ວ່າໄປໂຮມຢູ່ທີ່ເຂດບ້ານລະຫານ້ຳ ເມືອງສອງຄອນ ແຂວງສະຫວັນນະເຂດເນາະ, ຢູ່ພາກໃຕ້ຂອງແຂວງສະຫວັນນະເຂດເດ້. ຖືວ່ານ້ຳນີ້ຖ້ວມໜັກຂຶ້ນ 15 ແມັດ, ນ້ຳນີ້ເພີ່ມຂຶ້ນອີກ 15 ແມັດເນາະ. ນີ້ປະຊາຊົນຂ້າມໄປຂ້າມມາຕ້ອງໄດ້ລຸຍນ້ຳເລີຍນີ້. ບໍລິເວນເຂົາຈູດບັ້ງໄຟທີ່ບ່າວລັດເຄີຍໄປຖ່າຍທຳຫັ້ນແຫຼະທຸກຄົນເອີຍນີ້, ຫາງບັ້ງໄຟກໍມິດເລີຍ. ນີ້ສະພາບທາງເຂົ້າບ້ານເຂົາເຈົ້າເນາະນີ້ນະ ນ້ຳ. ໃນຂະນະດຽວກັນນີ້ ທາງແຂວງສາລະວັນ ລາວໃຕ້ກໍຖ້ວມໜັກເຊັ່ນດຽວກັນເນາະ. ນ້ຳນີ້ຖືວ່າ ໂອ້ ຍັງຂັງຢູ່ເດ້ ເພາະວ່ານ້ຳຢູ່ທາງແຂວງສະຫວັນນະເຂດ ນ້ຳຢູ່ທາງພາກເໜືອຂອງລາວ ມັນໄຫຼລົງໄປໂຮມຢູ່ພາກໃຕ້. ເຊິ່ງແຂວງສາລະວັນ ໂດຍສະເພາະກໍເມືອງຄົງເຊໂດນນີ້ ໄດ້ຮັບຜົນກະທົບຢ່າງໜັກໜ່ວງເລີຍ ເພາະວ່ານ້ຳຢູ່ພາກເໜືອພາກກາງ ມັນຈະມາໂຮມຢູ່ພາກໃຕ້ທຸກຄົນເອີຍ. ເພື່ອມັນຊິລົງນີ້ ໂອ້ ພໍແຮງ ແຕ່ລະປີນີ້ ເພື່ອນ້ຳຊິລົງນີ້ ປາດໂທ້ ໃຊ້ເວລາເກືອບເດືອນພຸ້ນໃດ໋. ຄືຢ່າງເຊັ່ນແຖວບ້ານລະຫານ້ຳແຖວນີ້ ເຖິງຈະເປັນພາກກາງຢູ່ ແຕ່ກໍເປັນເຂດໃກ້ໆກັບເຂດເຊື່ອມຕໍ່ຂອງແຂວງສາລະວັນ ລາວໃຕ້ແຫຼະ ກໍຖືວ່າຖ້ວມໜັກໜ່ວງເນາະ. ມື້ນີ້ກໍມີອັບເດດລາຍງານມາ ຄືພາບທີ່ບ່າວລັດໄດ້ສາຍໄປເມື່ອກີ້ນີ້ຫັ້ນແຫຼະ ກໍຖືວ່ານ້ຳນີ້ຍັງ ໂອ້ ນ້ຳຍັງຫຼາຍຢູ່. ແລະນີ້ກໍເປັນອີກຈຸດໜຶ່ງຂອງເມືອງຄົງເຊໂດນ ແຂວງສາລະວັນ ລາວໃຕ້ ທຸກຄົນເອີຍ. ຖືວ່າ ໂອ້ ການສັນຈອນໄປມານີ້ ແຖວນີ້ຍັງໄຄແດ່ເນາະ, ພໍໄດ້ຂີ່ລົດຈັກຍ່າງຂ້າມໄດ້, ຈູງລົດຖີບກໍໄປໄດ້ ໂອເຄຢູ່ເນາະ. ສະຫຼຸບແລ້ວກໍຄືເມືອງຄົງເຊໂດນ ແຂວງສາລະວັນນີ້ ໄດ້ຮັບຜົນກະທົບໜັກໜ່ວງທີ່ສຸດເນາະ, ຫຼາຍຈຸດຫຼາຍບ່ອນ. ມື້ວານນີ້ກໍໄດ້ຕິດຕາມຂ່າວ ກໍເຫັນມີການເອົາງົວເອົາຫຍັງຂຶ້ນເຮືອຂຶ້ນແພ ຈຳນວນໜຶ່ງກໍຖືກນ້ຳຖ້ວມນ້ຳຫຍັງໄປ. ໂອ້ຍ ຕາໜ້າສົງສານປະຊາຊົນຢູ່ແຖວນັ້ນເນາະ. ແຂວງສາລະວັນ ລາວໃຕ້ ຖືວ່າປີນີ້ນີ້ໜັກກວ່າປີກາຍນີ້, ປີກາຍຍັງບໍ່ປານໃດດອກ, ປີນີ້ນີ້ ໂອ້ ສຸດຍອດເລີຍ ໜັກແຮງເນາະນີ້. ນີ້ຄືພາບການຂ້າມແມ່ນ້ຳ ຂ້າມຫ້ວຍນ້ຳ ບໍ່ແມ່ນແມ່ນ້ຳເດີພີ່ນ້ອງເອີຍນີ້. ເຂົາເອົາເຊືອກມາມັດເປັນພຽກເພື່ອຈ້ອງດຶງໄປເນາະ, ເພື່ອຂ້າມ ເພື່ອບໍ່ໃຫ້ນ້ຳນີ້ພັດທະລັກໄປນີ້. ມີທັງຜູ້ຫາບກະສອບຫຍັງນີ້ ຮູ້ຈັກກະສອບເຂົ້າກະສອບຫຍັງ ເຂົາຫາບເຂົາເປ້ນີ້. ໂທ້ ນ້ຳນີ້ແດງຈຶ່ງຄຶ່ງຈຶ່ງຄຶ່ງຢູ່ເນາະ. ອາດຈະເປັນນ້ຳປ່າໄຫຼຫຼາກລົງມາໃສ່ແມ່ນ້ຳຫ້ວຍນີ້. ປະຊາຊົນກຳລັງຍ່າງຂ້າມ. ໂອ້ ນ້ຳນີ້ແຫ້ງໄດ໋ພີ່ນ້ອງເອີຍ. ກັບມາເບິ່ງທາງສະຫວັນນະເຂດອີກເທື່ອໜຶ່ງທຸກຄົນ. ນີ້ຄືເຂດບ້ານດອນຍ່າໂນ້ງ ເມືອງຊົນນະບູລີ ແຂວງສະຫວັນນະເຂດເນາະ. ນີ້ຈະເປັນເຂດພາກກາງຂອງ ສປປ ລາວເດີທຸກຄົນ. ນີ້ຄືພາບງົວກຳລັງຂ້າມນ້ຳນີ້ ຂ້າມນ້ຳ ຂ້າມທົ່ງນາເດ້, ທົ່ງນາທີ່ມັນກາຍເປັນນ້ຳ ກາຍເປັນທະເລສາບແລ້ວນີ້ນະທຸກຄົນເອີຍ. ແຕ່ລົດອີແຕັກຄັນນີ້ຫວິດນ້ຳເສີຍເນາະ. ໂອ້ ເຮືອ ເຄື່ອງຈັກເຮືອ. ໂອ້ຍ ຕາສົງສານງົວເນາະ. ພຸ້ນນະ ບໍ່ຈັກກີ່ສິບໂຕເດ້ນະງົວນະ. ໄປເບິ່ງອ້າຍນ້ອງທະຫານທີ່ປະຕິບັດໜ້າທີ່ຊ່ວຍເຫຼືອໄພນ້ຳຖ້ວມຢູ່ທາງ ແລະ ພາກກາງພາກເໜືອຂອງລາວແຫຼະ. ດຽວມາຮອດນີ້ແຫຼະ ນີ້ຈຸດນີ້ແລ້ວ ເຮືອຊິລົ້ມນີ້ ເຮືອລົ້ມເລີຍນະທຸກຄົນນະ. ຈະໄປຊ່ວຍນ້ຳຖ້ວມ ແຕ່ວ່າເຮືອນີ້ລົ້ມນີ້. ນີ້ຕອນນີ້ເຮືອກຳລັງລົ້ມນີ້ ເຮືອຈົມເລີຍນີ້. ຟູເລີຍ ປະທຸກເກີນໂພດເນາະ. ດຽວມາເບິ່ງສຽງຕົວຈິງ ຟັງສຽງຕົວຈິງ. ເຮືອຈົມພີ່ນ້ອງເອີຍ ເຮືອຈົມ ເຮືອຈົມພີ່ນ້ອງ. ຕາຍຄັກປານນີ້. ເຮືອຈົມບໍ່? ເຮືອຈົມຢູ່ໃສ? ນີ້ແຫຼະ ວົນກາງນ້ຳເຊພຸ້ນແຫຼະ. ໂອ້ ອັນຕະລາຍ ອັນຕະລາຍພີ່ນ້ອງເອີຍ. ໃສເຮືອ ເອົາຂຶ້ນໄດ້ບໍ່ເຮືອເຮົາ? ຫັ້ນໃຜຢູ່ບ່ອນໃໝ່ຫັ້ນ? ມາເພີ່ມກຳລັງສອງຄົນ. ເຂົາບອກບໍ່ເພີ່ມ ມຶງຢ່າພໍແລ້ວ ຄົນກໍຍັງເພີ່ມອີກ. ໂອ້ ຕາຍ ຕາຍ. ຫັ້ນແຈວເຮຍ ເພິ່ນໃຫ້ເອົາອີກ. ຫັ້ນເຄື່ອງໄຟເຮຍ ເງິນຫັ້ນ ກັບຢາສູບ ຂອງເຂົາ ບໍ່ ມັນໃຊ້ບໍ່ໄດ້ແລ້ວ. ກໍໄຟຫັ້ນເດ້. ໂອ້ ຫົວໜ້າເພິ່ນລົງເລິກຕົວຈິງດຽວນີ້ນີ້. ມາ ມາ ມາ. ຂອບໃຈເດີຫົວໜ້າເດີ. ອ້າຍນ້ອງເພິ່ນພົດໄຟຄົບຢູ່ຕິ. ໃສ່ກໍໄດ້ ມາໄດ້ບໍ່ ແຕ່ຫັ້ນ. ເລິກ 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 ກັບ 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 ກັບ. ໂອ້ຍ ໂອ້ຍ ເຮືອຈົມ ເຮືອຈົມ. ໂອ້ ຕາຍ. ມັນເລິກ. ໂອ້ ຕາຍ ຕາຍນ້ອງເອີຍ. ມາເດີ ມາເດີ. ກັບແລ້ວອ້າຍ ກັບແລ້ວ. ໂອ້ ຊ່ວຍໆ ໄດ໋ພຸ້ນ ທາງພຸ້ນ ທາງໃນພຸ້ນເຂົາຍັງຈົມນະ. ໂອ້ ອັນຕະລາຍເວີຍ ເຮືອຈົມ ເຮືອຈົມ ພີ່ນ້ອງເອີຍ. ໂອ້ ເຮືອນ້ອງທະຫານຈົມຢູ່ອັນນີ້. ແລ້ວມາເບິ່ງທາງເມືອງຍອດອູ ແຂວງຜົ້ງສາລີ ພາກເໜືອຂອງປະເທດລາວນີ້ ນ້ຳນີ້ກຳລັງຂຶ້ນເລີຍທຸກຄົນເອີຍ. ປ້າ ຝົນຍັງໜັກຢູ່ເດ້. ວັນທີ 16 ມິຖຸນາ 2568. ເມືອງຍອດອູ ແຂວງຜົ້ງສາລີ ລາວເໜືອ ກໍເປັນອີກໜຶ່ງເມືອງທີ່ມີສະເໜ່ການທ່ອງທ່ຽວ ດຶງດູດນັກທ່ອງທ່ຽວເຂົ້າໄປຫຼາຍເດ້. ທຳມະຊາດສວຍງາມເນາະ ແຕ່ວ່າຊ່ວງນີ້ເຈີວິກິດຝົນຕົກ ນ້ຳຖ້ວມ. ລົງໄປເບິ່ງທາງພາກໃຕ້ ຫຼືວ່າລາວໃຕ້ນີ້ ແຂວງອັດຕະປືນີ້ ແມ່ນ້ຳນີ້ ຍື່ງຂຶ້ນນອງຂຶ້ນແລ້ວ ຕຽມລົ້ນຕະລິ່ງແລ້ວທຸກຄົນ ໃກ້ຂີດອັນຕະລາຍແຮງທີ່ສຸດລະ. ອຸຕຸນິຍົມໄດ້ອອກແຈ້ງເຕືອນເລື່ອງສີ່ແຂວງພາກໃຕ້ ນັ້ນກໍຄື ສາລະວັນ ຈຳປາສັກ ເຊກອງ ອັດຕະປື ນີ້ຈະມີຝົນຕົກໜັກ ແລ້ວກໍນ້ຳຖ້ວມຂັງ ຖືວ່າຍືດເຍື້ອຍາວນານເນາະ ເພາະວ່າເປັນເຂດພາກໃຕ້ຂອງ ສປປ ລາວ ເພາະວ່າມີນ້ຳແຕ່ພາກເໜືອລົງມາສູ່ພາກກາງ ພາກກາງລົງສູ່ພາກໃຕ້ເນາະ. ພາກໃຕ້ນີ້ຈະເປັນນ້ຳທີ່ຍື່ງເນາະ ເພາະສະນັ້ນຈະຢູ່ໃນເຂດທີ່ເຝົ້າລະວັງຄວາມອັນຕະລາຍທີ່ສຸດ. ໂດຍສະເພາະນັ້ນກໍຄືແຂວງຈຳປາສັກ ລາວໃຕ້ນີ້ ເນັ້ນໜັກມາທີ່ເມືອງຊະນະສົມບູນ. ຖືວ່າປີນີ້ໂຫດຮ້າຍຂະໜາດເລີຍ ອັນຕະລາຍ ເລີ່ມແຕ່ຫົວປີແລ້ວນະ. ມື້ນີ້ວັນທີ 16 ມິຖຸນາ ພ.ສ. 2568 ຫຼືວ່າປີ ຄ.ສ. 2025 ເນາະ ຫຼືວ່າ 25 ທຸກຄົນ. ນີ້ແຖວນີ້ຖືວ່າເປັນເຂດແຂວງສາລະວັນແຖວນີ້ນະ. ຖະໜົນເປ່ເພໄປເນາະ ນ້ຳຊັດນ້ຳເຊາະຂະໜາດເລີຍ ພະລັງນ້ຳນີ້. ໂຕນີ້ດີແຂວງອັນນັ້ນນີ້ ແຂວງຜົ້ງສາລີ ຜົ້ງສາລີ ຊຳເໜືອ ໄປທາງພຸ້ນລະ ເບິ່ງແມ່ນນີ້ນະ. ມື້ນີ້ມີກະແສດັງຈາກສື່ໂຊຊຽວ ວ່າກັນວ່າໄປຫວ່ານແຫຈາກນ້ຳຖ້ວມຝົນຕົກໜັກນີ້ແຫຼະ ຈົນໄດ້ຮອດຈໍລະເຂ້ພຸ້ນນະ. ບໍ່ທຳມະດາ ໄດ້ຮອດລູກຈໍລະເຂ້ ລະວັງແມ່ມັນມາເດ້ນີ້. ໂອ້ ນ້ຳແຮ່ງຂຸ່ນແຮ່ງແດງເນາະ ແມ່ມັນມາບໍ່ເຫັນເດ້ນີ້ ທຸກຄົນເອີຍ. ປະມານຂະໜາດເນາະ ບ່າວເດ້ກະໄປຫວ່ານແຫຈົນໄດ້ຮອດຈໍລະເຂ້ ຈໍລະເຂ້ນ້ຳຈືດ. ລູກມັນພີ່ນ້ອງເອີຍ ເປັນລູກມັນ ຊິກ້າກິນຢູ່ບໍ່ນີ້ເນາະ. ໂອ້ ລູກມັນກິນແຊບແມ່ນແຫຼະ ເຫັນເຂົາຂາຍຢູ່ເດ້ ສ່ວນຫຼາຍຢູ່ຫວຽດເຂົາມັກຂາຍ ປີ້ງຈໍລະເຂ້ ປີ້ງແຂ້. ຕັດພາບມາທາງເມືອງເຊໂປນ ຕອນນີ້ຖືວ່າດຳນາໄດ້ສະບາຍນີ້ ກິນລົມຊົມວິວ ຕາກອາກາດໄປເນາະ ບໍ່ແດດບໍ່ຮ້ອນປານໃດເນາະ ພໍດີອົບອຸ່ນ. ທ່າມກາງທຳມະຊາດ ແລະ ພູເຂົາທີ່ສວຍງາມ. ພູເຂົາທີ່ແນມເຫັນນັ້ນກໍຄືພູເຂົາພູນາງມານ ທີ່ມີຄວາມຍາວຕັ້ງແຕ່ຊາຍແດນລາວຫວຽດຈົນຮອດເມືອງພີນ. ນີ້ເຫັນບໍ່? ບ່າວຄົນນີ້ລາວຫຼົກກ້າ ແລ້ວກໍດຳນາຄົນດຽວເລີຍ. ຈາກນີ້ມາເບິ່ງສະຖານະການທາງຝັ່ງຫວຽດນາມທຸກຄົນເອີຍ. ໂອ້ ໜັກໜ່ວງຄືກັນເຂົາກໍໄດ້. 16 ມິຖຸນາ ອັບເດດທຸກຄົນນີ້. ໂອ້ຍ ຂີ່ເຮືອເລາະທ່າມມັນໃນເມືອງເລີຍເດດາ. ປາດທິໂທ ອັນນີ້ບໍ່ຮູ້ວ່າເຂົາຫາຫຍັງເນາະນີ້ນະ. ໜ້າຈະເກັບເຄື່ອງເກັບຂອງ ຫາເຄື່ອງຫາຂອງ. ນີ້ຖະໜົນ ສະພາບຖະໜົນ ໂອ້ຍ ແຕ່ວ່າສັງເກດເບິ່ງລົດກະບະລົດເກັງເຂົາໄດ້ບໍ່ຫຼາຍເນາະ. ສ່ວນຫຼາຍມີແຕ່ຄົນຍ່າງ ຫຼືວ່າເຂົາຮູ້ນ້ຳຖ້ວມແລ້ວເຂົາບໍ່ອອກມາຂີ່ບໍ່ເນາະ ລົດເຂົານີ້. ໄປເບິ່ງທາງປະເທດພະມ້າເບິ່ງ ພີ່ນ້ອງເອີຍ ດີ ການເອົາລົດບັສຂ້າມແມ່ນ້ຳ ນີ້ຈະແມ່ນສະພານຈົມ ຫຼືວ່າຂົວຈົມອະໄລເດ ພາສາລາວເອີ້ນວ່າຂົວຈົມນີ້. ນ້ຳນີ້ໄຫຼແຮງ ນ້ຳກຳລັງມາເດນີ້ ເບິ່ງວ່າເຂົາໄປລອດບໍ່. ອັນນີ້ເປັນຄລິບເກົ່າເດີ ຕອນເດືອນພຶດສະພາ ພີ່ນ້ອງເອີຍ. ໂອ້ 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 ໜ້າຈະປະມານ 2 ອາທິດນີ້ລະ 2 ອາທິດ 2 ອາທິດປາຍແຫຼະ. ໂອ້ ລົງຫັ້ນເລີຍເດ້. ອໍ ໂຕ ອັນນີ້ເບິ່ງຄືນ້ຳເຊເນາະ ລາວເອີ້ນວ່ານ້ຳເຊ ມັນບໍ່ກວ້າງປານໃດ. ໂອ້ ຄົນກໍຫຼາຍເດ້ ຫາກບໍ່ມີຄົນອອກ. ໂອ້ ຫຼືວ່າມັນ ລົດນີ້ລົດເປົ່າບໍ? ມີແຕ່ຜູ້ຂັບຫັ້ນຕິ. ຜູ້ໂດຍສານນີ້ຄືຊິແມ່ນລົງຍ່າງເນາະ ແຕ່ເບິ່ງລົງຍ່າງເອົານີ້ ເຫັນບໍ່? ຄົນຫຼາຍໆເດ້ ຢູ່ບ່ອນນ້ຳຫັ້ນ. ເບິ່ງເຂົາຊິເຮັດຈັ່ງໃດ. ເຮີ້ຍ ມັນມີຜູ້ໜຶ່ງລອຍແລ້ວກໍຍ່າງລົງໄປຫາ ແມ່ນບໍ່? ສົງໄສແອັດລົດອັນນີ້ນະ. ດຽວມາເບິ່ງສຽງຕົວຈິງ. ແລ້ວມາເບິ່ງທາງປະເທດໄທເນາະ ພີ່ນ້ອງເນາະ. ຂໍອະນຸຍາດເຈົ້າຂອງຄລິບຕົ້ນສະບັບຕິ ພໍ່ໃຫຍ່ນີ້ກຳລັງຂີ່ລົດຖີບ ປັ່ນລົດຖີບ ປັ່ນຈັກກະຍານຂຶ້ນມາແຕ່ນ້ຳເລີຍນີ້. ໂອ້ ໂຫດ ໂຫດ ໂຫດ. ກະດີໄດ໋ ເປັນການອອກກຳລັງກາຍອີກແບບໜຶ່ງເນາະນີ້. ປ້າ ນີ້ເບິ່ງ ເທີປັ່ນຂຶ້ນມາ ປັ່ນໄດ້ຈັ່ງໃດວະ? ໂອ້ ພຸ້ນນະ ດຽວມາເບິ່ງພາບສຽງຕົວຈິງ. ຄົນລືມ ຄົນທີ່ເຮົາໄມ່ເອົາ ຄົນທີ່ເຂົາໄມ່ແຄ ຄົນລືມ ຄົນທີ່ເຮົາໄມ່ເອົາ ຄົນທີ່ເຂົາໄມ່ແຄ ຄົນລືມ ຄົນທີ່ເຮົາໄມ່ເອົາ ຄົນທີ່ເຂົາໄມ່ແຄ. ມາເບິ່ງລົດຫົກລໍ້ໃຫຍ່ຄັນນີ້ ຈະໄປລອດຫຼືບໍ່? ສະພາບນ້ຳຂັງ ນ້ຳຖ້ວມໃຫຍ່ ເຂດເມືອງເຊໂປນ ແຂວງສະຫວັນນະເຂດ ທາງໄປເມືອງວິລະບູລີ ແຂວງສະຫວັນນະເຂດ ເສັ້ນທາງ ຫຼື ຖະໜົນໝາຍເລກ 28A 28A. ດຽວມາລຸ້ນນຳກັນ ມັນເລິກເດ້ຢູ່ແຖວໃນ ມັນຈະເລິກໄປເລິກໄປ. ໄປ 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 ລອດຫຼືບໍ່ລອດ? ລອດຫຼືລ່ວງ? ລ່ວງຫຼືລອດ? ຢູ່ເຂດບໍລິເວນຂົວນ້ຳຫ້ວຍສະບົງ ບ້ານໂພນໄຮ. ໂອ້ ເລິກເນາະ. ລອດບໍ່? ເລິກລົງ ເລິກລົງ. ໂອ້ ລອດບໍ່ ລອດບໍ່? ເອົ້າ ອ້າ ຕົວຫ້ອຍນະ ມັນຕີນ້ຳຊະ ຫ້ອຍທໍ່ໄອເສຍມັນທັງນ້ຳອອກຈວດໆ ທາງຂ້າງນະ. ໄປເລື້ອຍໆ ໄປ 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 ລຸ້ນຢູ່ເດ້ນີ້. ໄປ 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 ໄປເລື້ອຍໆ ໄປ ໄປ ໄປ. ໂອ້ ລອດເສີຍ ຮອດຝັ່ງນັ້ນແລ້ວ. ການອັບເດດສະຖານະການນ້ຳຖ້ວມ ວັນທີ 16 ມິຖຸນາ 2568 ຫຼືວ່າ ຄ.ສ. 2025 ຊິໄດ້ຈົບສິ້ນໄວ້ພຽງເທົ່ານີ້. ຝາກພີ່ນ້ອງທຸກຄົນທີ່ເຂົ້າມາຕິດຕາມຮັບຊົມຄລິບນີ້ ກົດໄລ ກົດແຊ ກົດຕິດຕາມ ຄອມເມັນ ເພື່ອເປັນກຳລັງໃຈໃຫ້ບ່າວລັດເຮັດຄລິບໃນຄັ້ງຖັດໄປເນາະ. ຄລິບນີ້ລາທຸກຄົນໄປກ່ອນ. ສຳບາຍດີ.